ກະລຸນາໃຫ້ພະພອນ ກໍຂໍໃນນາມຂອງພະສົງທັງນັ້ນ ຈະໄດ້ຂໍຈະເລີນພອນຜູ້ມີຈິດສັດທາ ກໍມີຄອບຄົວຕາລິນ ໄດ້ຖວາຍພະພຸດທະຮູບມີຄູນສູນກາງ ກັນຍາພິລົມ ຄຸນບັນນາ ອູຊົມ ຄຸນວິລັດຍາ ທອງແກ້ວເນາະ ແລ້ວກໍຄຸນຈິລາພອນ ຕາລິນ ຈິລາວັນ ອະໄພເພິ່ນ ຄຸນສິລິການ ກັນຍາພິລົມ ພ້ອມດ້ວຍຄະນະ ພໍ່ສົງຕາລິນ ພ້ອມດ້ວຍລູກຫຼານ ແລະກໍຍາດພີ່ນ້ອງ ແລະຄະນະສິດຍານຸສິດທັງຫຼາຍ ຕະຫຼອດເຖິງພີ່ນ້ອງສັດທາບ້ານຕີນດອຍ ບ້ານປອກເຮົາ ທີ່ໄດ້ມີໂອກາດໄດ້ມາຮ່ວມທຳບຸນໃນວັນນີ້ ຖືວ່າໄດ້ສ້າງພະພຸດທະຮູບ ຖືວ່າໃນການສ້າງພະພຸດທະຮູບ ສ້າງທຳຫຍັງກໍດີ ໄດ້ຕານ ຫຼືວ່າທາງເມືອງເໜືອເຮົາໄດ້ຕານທຳ ໄດ້ຕານພະພຸດທະຮູບ ຖືວ່າເປັນການໄດ້ສ້າງບຸນກຸສົນອັນຍິ່ງໃຫຍ່ ຖືວ່າເປັນພະພຸດທະຮູບນີ້ທັງສາມອົງ ຄົບສາມຕາມລະດູການ ຈະມີລະດູໜາວ ລະດູຝົນ ລະດູຮ້ອນ ທັງສາມອົງ ສາມລະດູ ຖືວ່າໄດ້ມາປະດິດຖານທີ່ນີ້ ເອົາເປັນທີ່ເຄົາລົບສັກກາລະບູຊາ ສັດທາສາທຸຊົນທັງຫຼາຍ ພະສົງອົງເຈົ້າໄດ້ກາບໄຫວ້ຈະເລີນພຸດທະມົນ ຖືວ່າໄດ້ເປັນບຸນເປັນກຸສົນອັນຍິ່ງໃຫຍ່ ຜູ້ມີຈິດສັດທາ ຖ້າບໍ່ມີຈິດສັດທາຍິ່ງໃຫຍ່ແຕ່ກຸສົນ ເຮົາຈະສ້າງພຸດທະຮູບໄດ້ ຖືວ່າເປັນອັນອົງແທນພະພຸດທະເຈົ້າ ພະພຸດທະເຈົ້າໄດ້ກຳເນີດທີ່ປະເທດເນປານ ແລະກໍສະຖານທີ່ສຳຄັນໃນປະເທດອິນເດຍ ສະຖານທີ່ປະສູດ ສະຖານທີ່ຕັດສະຮູ້ ສະຖານທີ່ສະແດງທຳມະຈັກກັບປະວັດຕະນະສູດ ສະຖານທີ່ປະລິນິບພານ ເຖິງທັງສາມສີ່ສະຖານນີ້ ຖືວ່າເປັນສະຖານທີ່ສຳຄັນ ຜູ້ທີ່ເຄີຍໄປປະເທດອິນເດຍ ກໍຄົງຈະໄດ້ໄປກາບໄປໄຫວ້ສະຖານທັງສີ່ນີ້ນະ ສ່ວນມາກຢູ່ຫ່າງໄກພໍສົມຄວນປະເທດອິນເດຍ. ສະນັ້ນສະຖານເມືອງສຳຄັນທີ່ພະພຸດທະເຈົ້າໄປສະແດງທຳມະເທສະນາ ທີ່ເຂົາດອຍພິດະກູດກໍດີ ຖືວ່າປະເທດໄທກໍຖືວ່າເປັນປະຊາຊົນພົນລະເມືອງໄດ້ນັບຖືພະພຸດທະສາສະໜາໜັກໜາພໍສົມຄວນປະເທດໄທ ເຖິງຈະມີໃກ້ໆຕົວເນີ້ຍ ທີ່ປະເທດພະມ້າ ປະເທດລາວ ປະເທດກຳປູເຈຍເນີ້ຍ ມີຊາວພຸດນັບຖືສາສະໜາໜັກ 70-80 ເປີເຊັນ 90 ກວ່າເປີເຊັນ ທີ່ນັບຖືພະພຸດທະສາສະໜາ ກໍຖືວ່າສິ່ງເນີ້ຍເປັນອົງແທນ ເປັນທີ່ກາບທີ່ໄຫວ້ ຖືວ່າເປັນມີສັດທາອັນສູງສົ່ງ ທີ່ໄດ້ສ້າງພະພຸດທະຮູບ